መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ድሉይ ለህለ አክባር እግል ልትቀደም ቱ፣ ክማ ልሙድ ሰልፍ ክሉ አርእስ አክባር። እተይ ጀራዲን እብ ንዑየቱ ወብዝሒሁ እግል ሊዚድ ምኤምረት ሐርስ ትላከው። እት አቅሊም ግብለት በሐር ቀያሕ ሸዐብ እት መአሰሳት ዓፍየት ሰኒ ልትነፋዕ ክምሰል ሀለ ተሐበረ። እት መዲነት መንደፈራ መትበረዐት ደም አርዋሕ ለነግፍ ሀላ። እት አሜሪካ እብ ቫይረስ ኮሮና ለዐቤት መደረት እግል ኢትጅረ ልትፈረህ። ነዓር አፍጋኒስታን ሕሉል እግል ልርከብ ህድግ ገብእ ምንመ ህለ፣ ህጁማት እርሃብ ለአተላለ ህለ። እት ዮም 15 ኖቨምበር እት መዲነት ኒው ደልሂ ዝያድ ክስሐ ጀው ክምሰል ትሰጀለ ትሸርሐ። ምነ አርእስ ለአክባር እት ተፋሲል ለአክባር። እት አቅሊም ቅብለት በሐር ቀያሕ እተይ ጀራዲን እብ ንዑየቱ ወብዝሔሁ እግል ሊዚድ ለገአ ወራታት እብ ዓመት፣ መትነፍዖት አድውየት ድድ ባልዒን እብ ፍንቱይ እግል መንገፎ ድዋር እት ወግም ለለአቴ እግል ልግበእ ምኤምረት ሐርስ ትላከው። እሊ ለትሸርሐ ምስል እተይ ሐርስ ዕላቀት ለቦም መአሰሳት ሐረስቶት ወሰብ ምህነት እተ ተህየበት እት መትነፍዖት ወሕፍዘት ኬምያያት ወድድ ባልዒን ሸነኮት በረ ምን ቃኑን ላቱ አድውየት ወብዕድ እቱ ለረከዘት መሓደረት ተ። እተ መናሰበት ሐረስቶት ዔማቱ ለኢትደላ አድውየት እንደ ልትነፍዖ ለለአፈሩ እተይ እት ዐዳገ ሐቆ ለትከረ ምስዳር ሸነኮት ክምሰል ትትነሰእ እቱ፣ እሊ ህዬ እብ ብዝሓም ሰብ ዐማር በለት ጀራዲን እት ከሳር ልትካረው ሰበት ህለው፣ ሐረስቶት ምስል ምኤምረት ሐርስ ዐላቀት ሰኔት እንደ ወደው፣ ለእሉ ወዱ አድውየት እብ ሰብ ምህነት እግል ልግበእ ጎማት ተህየበት። መስኡል ውሕደት ዐማር ሐምለ ወፈዋክህ አቅሊም ቅብለት በሐር ቀያሕ አሰይድ ዳንኤል ከሰተ እት ታበያ መሓደረት፣ መትነፍዖት ዘበናይ አግቡይ ሐርስ እት ዐቦት እተይ ለቡ ዶር ዐቢ ምንማቱ፣ አድውየት ድድ ባልዒን መደረቱ ዐባይ ሰበት ገብአት፣ እብ ገበይ ዕልምየት መትነፍዖት ምህም ክምሰልቱ ሸርሐ። እተ አቅሊም እት ምዴርያት ነቅፈ፣ አፍዐበት፣ ግንዳዕ፣ ባጽዕ፣ ሽዕብ ፈሮ ወቅሮረ ዋስዕ ዐማር ጀራዲን እንቡት ክምሰል ሀላ ለሸርሐ አሰይድ ዳንኤል፣ ሐረስቶት ሕማም እግል ልክሀል ለቀድር ሸትል እግል ልትነፍዖ ወግርሆም እብ ርዙቅ ዓፍየት ለቡ እተይ እግል ለዐምሮ ትፋነ። እተ ትዘከራ ምዴርያት እብ ዓመት 1330 ሄክታር እብ መስኖ ልትዐመር እት ሀለ፣ እት ክል ሖል ህዬ 41,287 ኩንታል ሐምሌ ወ13,120 ኩንታል ፈዋክህ ክምሰል ልትረከብ ምኑ ለሐበረ ሙዲር ዓም ቅስም ሐርስ ወእራደ አሰይድ ሚኪኤል ተኪኤ፣ እሊ እግል ሊዚድ ለገብአ ጅህድ እግል መንገፎ ድዋር እት ወግም ለአተ እግል ልግበእ እብ መትሐሳር ክምሰል ልሸቀሉ ወደሐ። እት አቅሊም ግብለት በሐር ቀየሕ እተ ሐልፈ ስኒን መትመዳድ መአሰሳት ዓፍየት እግል ወሰዖት ወጠወሮት እበ ገብአ ጅህድ መትነፍዖት ሸዐብ ዘይድ ክምሰል መጽአ መስኡል ፈርዕ ውዛረት ዓፍየት አሰይድ አሰፋው ነጋሲ ሐበረ። እግል ኤሪና እተ ሀበ ሐብሬ አሰይድ አሰፋው ሸዐብ ምን ቅሩብ መትነፍዓይ አሳስያይ ክዳማት እግል ልግበእ፣ ሕኩመት እተ ሐልፈ ሰኖታት እስትቅላል እበ ወዴቱ እስትስማር ዕልብ መአሰሳት ዓፍየት እተ አቅሊም እብ ዝያድ 250 ክምሰል ዘየደት አመረ። ዓፍየት መዋጥኒን እግል አድመኖት ክምሰልሁመ መትነፍዖት አሳስያይ አላት ወመቅደረት በሸር በኑ ካፊ ሰበት ኢኮን፣ መትነፍዖት ሸዐብ እግል ዓብዮት ለገብአ ተውዕያት እለ አዘ ርክብት ለህሌት ፈዛዐት ዓፍየት እት አከዶቱ ተረት ክምሰል ዐለት እለ ሸርሐ። አሰይድ አሰፋው እብ ተረቱ፣ ዮም ዓመት ታብዖት ቀደም ውላደት እት መራክዝ ዓፍየት ለወደየ ዐመሲ ዕልበን፣ ምስለ ቀደማ ለዐለት ሰነት ዲብ ልትርኤ፣ እብ 7 ምን ምእት ክዳማት ሕርስመ ሕድ እበ ሸብህ ቅያስ ክምሰል ዘየደ፣ ክዳማት ፍድኢት ህዬ ዝያድ 99 ምን ምእት ክምሰል ባጽሐ ዲብ ሸርሕ፣ እት መደት ውላደት ሳድፍ ለዐለት ሞት እማት ወዓሉቅ ሰኒ ክምሰል ደህረት ወደሐ። አሰይድ አሰፋው ደንጎባ፣ ፈድላ እብ ዋጅብ ለሸቀሉ ወራታት ነዳፈት ድዋር ለልዐዴ ሕማም ክም ሀጎጋ ዲብ ለሐብር፣ እለ ትፈናተ መጃላት ስጅልት ለህሌት ዐቦት እንዴ ተሐፈዘት፣ እለ ትወቀለት ደረጀት እግል ትትባጻሕ እብ መሰባል ክምሰል ልትከደም ሐበረ። እት መዲነት መንደፈራ መትበረዖት ደም እንደ ትረዘቀ አራውሕ እግል አንገፎት ለገብአ ጅህድ ፍገሪት ትረከብ ምኑ ህሌት። እብ አሳስ እሊ፣ እት ለትፈናተ መአሰሳት ለከድሞ ሸቃለ፣ እት ዮም 5 ኖቨምበር 84 ሐፋዛት ደም ክምሰል ባረዐው ወኪለት ኤሬና ሐበረት። ለመትበረዐት ደም እብ ምራድ ኖስ እተ ሀበው ሐብሬ፣ ለእግለ ነስአው መባደረት ጽበጥ ባንከት ደም እግል ረዘቆት ክምሰልቱ ወራሐት ደሚር ክምሰል ካልቅ እቶም ዲብ ለሐብሮ፣ ክል ምዋጥን እትሊ ዳይ ተረቱ እግል ለአዚድ አትፋቀደው። እት ሼፊልድ ብሪጣንያ ለነብሮ ምዋጥኒን እግል ልጽውሮ ሰዳየት ማል ወደው። እብ አሳስ ምን ሰፋረት ደውለት ኤረትርያ ለበጽሐተነ ሐብሬ፣ ለምዋጥኒን እት ዮም 31 ኦክቶበር እተ ወደው እጅትማዕ፣ 12 ዓይላት ወ3255 ፓውንድ ትባረዐያ። እብ ጀህት ብዕደት እት ሴምዲ ምዴርየት ዐዲ ቀይሕ፣ እግል ዓይለት ሹሀዳ ወግዱዓም 140 እልፍ ናቅፋ ሰዳየት ተሀየበት። ለትክለ ውካን ተሀየበት ሰዳይት፣ እት አወላይ 90 እልፍ ናቅፋ ወእት ካልኣይ ህይ 45 እልፍ ናቅፋ ተ ለትመቃርሐት። እምበል እሊ፣ 5 እልፍ ናቅፋ እግል ክልኦት ምስኩናም ክምሰል ተሀየበ ወኪል ኤሪና ሐበረ። ሓይሳም ሙተቅብለትና አክባር ቀበት ዐድ ዲብ እሊ እንደ አትማምና፣ አዜ ለዲቡ ንትዐዴ አክባር ካርጅ ቱ። እት አሜሪከ እተ ተትአስፍ ደረጀት ባጽሕ ለሀለ ቫይረስ ኮሮና እግል ራቀቦት ምስዳር ሻፍገት ምን ኢትትነሰእ፣ እት አዳም ለዓቤት መደረት እግል ትጅሬ ክምሰል ቀድር ምኤምረት ዓፍየት ለሐዝሮ ህለው። እለ ሸርሐ፣ እግል ካልኣይት አምዕል እብ አሰር ተሌ ዝያድ 100 እልፍ አንፋር እበ ቫይረስ ክምሰል ጸበጠው፣ እለ ህዬ ምን ቀደም እላ ምነ ዐለ ለዜዳ ክምሰልቱ ዲበ ልትሸረሕ ለሀለ እቱ ወክድ ቱ። እት አምሪከ እብ ዓመት እብ ቫይረስ ኮሮና ለትጸበጠው አንፋር ዕልቦም 10 ሚልዮን፣ ናይለ ሞተው ህዬ እት ዝያድ 241 እልፍ ባጽሕ ህለ። እብ አሳስ ሐብረ ሰብ መዝ ዓፍየት ናይለ ዐድ፣ መአሰሰት ዓፍየት ናይ ብዝሓት ውላያት እብ ኮቪድ 19 ዝያድ እዴ ለገብአት እቶም እቡ ክምሰል ትመለአ ትሸርሐ። ገሸለት ቫይረስ ኮሮና እት አምሪከ እምበለ እት አዳም ጀረ ለህለ ከሳር፣ እት መጃል እቅትሳድመ መደረት ዐባይ ጀረ ህሌት። እብ ደረጀት ዐለም፣ ዕልብ ናይላ ቫይረስ ኮሮና ለትጸበጠው ዝያድ 49 ሚልዮን ናይላ ሞተው ህዬ 1.42 ሚልዮን ባጽሕ ህለ። ነዐር አፍጋኒስታን እብ ገበይ ህድግ ሕሉል እግል ልርከብ እት ፍንጌ ሕኩመት ወሐረካት ጣሊባን እንቡት ለህለ ህድግ ልተላሌ ክምሰል ሀላ ዲባ ልትሸረሕ ለህለ እቱ ወክድ፣ እተ ዐድ ለገብእ ነዐር ወህጁማት እርሃብ ወስክ ክምሰል ሀላ ተሐበረ። እብ አሳስ ተቃሪር ጣልባን፣ እት ሳልሳይ ርቡዕ ሰነት ናይ እለ ሰነት እት ረአስ ዴሽ ሕኩመት ወመደኒን ውላድ አፍጋን ለወደዩ ህጁም፣ ምስል ካልኣይ ርቡዕ ሰነት ልትረአ ዲብ ህለ፣ እብ 50 ምን ምእት ክምሰል ዜዳቱ ለልትሸረሕ። እበ ህጁም ዝያድ 2500 ውላድ አፍጋን መደኒን አረይ ሞት ወሐክር ክምሰል ገብአው፣ እለ ዕልብ እሊ ህዬ ምስለ ናይ ካልኣይ ርቡዕ ሰነት ልትረአ ዲብ ህለ፣ እብ 43 ምን ምእት ክምሰል ዋሰከት ተሐበረ። ሕኩመት አፍጋኒስታን ወጣልባን እበ እት ረአስ መደኒን ጀረ ለህሌት መደረት እት ሕዶም ሸኩ ክምሰል ህለው ለሐበረው ተቃሪር፣ ለእብ ትሉሉይ ልትረአ ለህለ ነዓር እግል ህድግ ሰላም እግል ኢለዐንቅፉ ፈርሀት ክምሰል ህሌት ልትሸረሕ። ናይ አክር ከበር ህንድ። እት ዮም 15 ኖቨምበር እት መዲነት ኒው ደልሂ ዝያድ ክስሐ ጀው ክምሰል ሰጀለት ሸርሐ። እብ አሳስለ ተቅሪር እታ ትዘከረት ዕለት ቅያስ ናይለ እት ዓፍየት ወድ አዳም ዴራይት ላታ ማደት ክስሐ እት ዝያድ 20 ሚልዮን ሸዐብ ለነብር እታ ናይ ህንድ መዲነት እብ 14 ምን ምእት ክምሰል ዜደት ሐበረ። ለክስሐ ሰብብ ማደት ምስል ተንፈሶት እብ ቀሊል እት ሸነብእ እንደ አትየት ደም ክምሰል ትትሓበር ለሐበረው ምኤምረት ዓፍየት፣ አግደ አስባብ ሰረጣን ሸነብእ ወሕማማት ተንፈሶት ክምሰልቱ ለአፍህሞም። ለክስሐ ጀው እግል ክልኤ አምዕል አተለለ ምን ገብእ፣ ሐረካት መካይን እግል አንቀሶት ለለአቀድር መኔዕ ክምሰል ገብእ፣ ክምሰልሁመ ወራታት ሰናዐት ወብና እግል ልብጠር ምስዳር ክምሰል ትትነሰእ እዳረት መዲነት ኒው ደልሂ እት እምርት ህሌት። ምኤምረት ዓፍየት ለክስሐ ጀው እግል ዕልብ ናይላ እብ ሕማም አተንፈሶት እንደ ጸበጠው እት መአሰሳት ዓፍየት ለህለው አንፋር እዝዩዱ ክምሰል ህላ ዲብ ለሐብር፣ እለ ህዬ ምስል ገሽለት ቫይረስ ኮሮና እት መራክዝ ዓፍየት ጫቅጥ ካልቅ ክምሰል ሀላ ልትሸረሕ። ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልትሀም ሀላ።